ܐܚܢܢ ܓܘ ܐܬܪܐ ܕܣܘܡܟܐ ܕܐܟ ܗܘܐ ܠܗ ܥܒܕܐ. ܓܘ ܐܬܪܐ ܕܣܘܡܟܐ ܬܚܪܝܬܘܢ ܣܘܡܟܐ. ܐܝܬ ܗܘܐ ܚܕܐ ܙܡܪܬܐ ܐܝܡܢ ܐܙܠܬ ܗܘܐ ܠܒܝܬܐ ܠܒܝܬܐ، ܐܢ ܚܕ ܡܢ ܕܐܢܝ ܝܠ̈ܐ ܙܥܘܪ̈ܐ ܡܢܦܠ ܗܘܐ ܠܗ ܓܢܗ ܠܐܪܥܐ. ܐܝܬ ܗܘܐ ܠܗ ܚܕܐ ܙܡܪܬܐ، ܒܪܟܘ ܝܕܥܬ ܙܡܪܬܐ ܡܘܕܝ ܝܠܗ؟ ܡܘܪ ܩܐ ܕܝܝ. ܡܘܪ ܐܝܪ ܬܪܘܡܐ ܡܘܕܝ؟ ܐܡܘ ܕܚܒܪܐ ܝܠܗ ܐܢܫܐ ܬܪܘܡܐ. ܐܡܘ ܕܚܒܪܐ ܝܠܗ ܓܦܢܝܐ ܝܠܗ، ܬܪܐ ܚܕܟܐ ܩܘܪܒܐ ܠܝ. ܐܝܪ ܬܪܘܡܐ. ܐܡܘ ܕܚܒܪܐ ܝܠܗ. ܝܠܗ ܒܪܟܘ ܒܕܘ ܠܥܙܐ ܕܝܗ ܪܒܢܝܐ ܘܐܬܘܪܝܐ. ܡܘܕܝ ܙܡܪܬܐ؟ ܬܠܚ، ܬܠܚ ܩܡ microphone ܩܐܠܘܟ ܦܠܛ. ܚܕ ܚܒܪܐ ܡܢܗ. ܒܣ ܡܘܕܝ ܙܡܪܬܐ؟ ܡܘܕܝ ܗܘܐ؟ ܬܠܚ ܩܘܪܒܐ ܕܝܝ، ܬܠܚ ܩܘܪܒܐ ܕܝܝ. ܡܘܕܝ ܗܘܐ؟ ܐܝ ܒܬܪܘܡܐ. ܐܝ ܒܬܪܘܡܐ ܟܬܘܢܐ. ܠܐ ܝܬ ܗܘܐ ܓܘܗ ܚܕ ܬܘܢܐ ܚܕ ܡܢܕܝ؟ ܘܝܐܡܪܝ ܗܘܐ ܝܚ ܢܦܠܬ ܗܘܐ ܠܐܪܥܐ ܠܐ. ܐܢܐ ܒܛܠܒܐ ܡܢ ܟܠ ܐܬܘܪܝܐ، ܐܢ ܐܬܘܪܝܐ ܛܠܐ ܐܗܐ ܙܡܪܬܐ ܩܪܝ ܠܢ، ܙܡܪܝ ܠܗ ܩܐ ܕܝܢ ܗܕܟܐ ܒܩܠܐ ܚܝܐ. ܣܒܒ ܩܝܬܐ ܝܠܗ ܐܗܐ ܥܝܕܐ، ܐܗܐ عادة ܐܚܢܢ ܚܡܚ ܠܗ ܓܘܢ ܐܬܘܪ̈ܝܐ. ܝܥܢܝ ܐܬܘܪ̈ܝܐ ܡܢ ܩܕܡ ܡܢܢ ܒܡܬܚܐ ܕܕܘܪܐ ܕܕܘܪܐ ܐܗܐ ܙܡܪܬܐ ܙܡܝܪܗ، ܐܢ ܢܦܩܐ ܡܢ ܠܐ ܝܕܥܝ ܠܗ. ܒܠܐ ܗܘܐ ܒܪܟܘ staff ܕܝܢ ܪܒܐ ܪܫܝܐ، ܐܝ ܒܬܪܘܡܐ، ܝܥܢܝ ܚܕܟܡܐ ܚܒܪ̈ܢܐ ܡܘܦܠܚ ܠܗ، ܚܕܟܡܐ ܩܕܡܝܬܐ ܒܫܡܥܝܢ ܗܘܐ، ܐܝ ܒܬܪܘܡܐ ܚܬܘܢܐ، ܐܝ ܒܬܪܘܡܐ ܟܬܘܢܐ. ܙܐ ܒܬ ܐܢܐ ܕܝܬ ܐܬܝܢ ܩܪܝܬ ܠܗ. ܟܠ ܕܝܕܥܝ ܠܗ ܐܗܐ ܙܡܪܬܐ ܩܪܝ ܠܢ، ܘܙܡܪ ܐܗܐ ܙܡܪܬܐ ܩܐ ܕܝܢ. ܣܒܒ ܓܗܐ ܚܡܚ ܠܗ ܠtape، ܠܐܟܐ ܓܘ ܩܢܛܪܘܢ ܒܝܬ ܢܗܪܝܢ ܩܕ ܐܢܝ ܐܬܘܪ̈ܝܐ ܕܐܬܝ ܡܢ ܒܬܪ ܡܢܢ، ܠܐ ܝܕܥܝ ܠܗ، ܐܬܝ ܠܐܟܐ ܓܘ archives ܫܬܐ ܒܝܬ ܢܗܪܝܢ ܝܕܥܝ ܠܗ ܐܗܐ ܙܡܪܬܐ. ܐܝܬܠܢ ܩܪܝܬܐ ܐܚܟܝ ܫܡܐ ܒܥܝܢ ܐܡܪܝ ܠܗ ܩܐ ܕܝܢ. ܐܘܦ ܫܡܐ ܠܐ ܐܡܪܝ ܠܗ. ܦܩܕܘܪ ܩܝܬܐ ܚܙܘܬ ܐܬܘܪ. ܐܠܘ ܣܪܓܘܢ. ܗܐ، ܡܝܫܟ؟ ܝܕܥܬ ܐܗܐ ܙܡܪܬܐ؟ ܩܠܐ ܪܡܐ ܙܡܘܪܐ ܩܐ ܕܝܝ. ܕܒܪ ܕܟܬܘܢܐ، ܬܡܫ ܩܠܐ ܩܝܠܘܢܐ، ܡܘܬܠܐ ܒܬܪ ܕܣܬܘܢܐ، ܣܘܣܬܢܝ ܠܒܣܬܐ، ܛܡܬܐ ܡܘܟܠܐ ܠܘܡܣܬܐ، ܗܠ ܚܝܐ ܛܡܐ. ܝܕܥܢ ܬܘܡ ܓܘ ܡܣܬܐ، ܡܝܫܟ ܗܠ ܬܠܝܦܘܢ ܐܝܬ؟ ܡܝܫܟ ܩܪܝ ܠܝ ܚܕ ܓܗܐ ܐܚܪܬܐ، ܡܝܫܟ ܝܢ ܚܕ ܦܪܨܘܦܐ ܐܚܪܢܐ، analyze ܥܒܕܚ ܠܗ، ܝܥܢܝ ܡܡܪܐ ܒܡܡܪܐ ܚܙܚ، ܐܗܐ ܗܡܙܡܬܐ ܝܠܗ ܣܘܡܟܐ. ܡܝܫܟ ܚܕ ܓܗܐ ܬܩܪܝ ܠܝ ܒܣܡܐ ܠܘܟܘܢ، ܐܗܐ ܣܗܡܐ ܕܙܡܝܪܐ ܠܘܟ، ܡܘܪܐ ܩܐ ܕܝܝ ܡܢܝܚܐ، ܐܢܐ ܒܬܪܓܡܢܗ ܒܠܫܢܐ، ܝܐ ܒܚܫܒܐ ܠܫܢܐ ܣܦܪܝܐ ܙܡܝܪܐ ܠܘܟ. ܬܪܓܡܢܗ ܠܫܢܐ ܣܘܕܝܐ ܩܕ ܡܐܡܬܢ ܝܕܥܝ ܠܗ. ܝܢ ܚܕ ܦܪܨܘܦܐ ܐܚܪܢܐ ܟܠ ܙܡܪܬܐ ܝܕܥܝ ܠܗ ܩܪܝ ܠܢ. ܣܒܒ ܐܗܐ ܙܡܪܬܐ ܓܪܓ ܚܡܚ ܠܗ ܠtape. ܠܐܟܐ ܓܘ archive ܫܬܐ ܒܝܬ ܢܗܪܝܢ، ܣܒܒ ܚܕ ܡܩܝܕܝܢ ܝܗܘܐ. ܦܩܕܘܢ. ܐܠܘ ܣܪܓܘܢ، ܗܐ. ܢܝܚܐ ܡܘܪܐ ܩܐ ܕܝܝ. ܐܝ ܡܡܪܐ ܩܕܡܝܐ ܡܘܕܝ ܝܠܗ؟ ܕܒܪ ܕܟܬܘܢܐ. ܐܘܟܝ، ܟܠܝ. ܡܘܕܝ ܗܘܐ؟ ܕܒܪ ܕܟܬܘܢܐ. ܕܒܪ ܕ ܡܘܕܝ ܝܠܗ ܕܒܪ ܕ؟ ܠܐ ܝܕܥܢ. ܕܒܪ ܕ ܚܬܘܢܐ ܝܢ ܟܬܘܢܐ؟ ܕܒܪ ܕܟܬܘܢܐ. ܒܬܪ ܕܐ؟ ܬܡܫ ܩܠܐ ܩܝܠܘܢܐ. ܬܡܫ ܩܠܐ ܩܝܠܘܢܐ. ܩܝܠܘܢܐ، which is ܡܘܬܠܐ ܒܬܪ ܕܣܬܘܢܐ. ܩܝܠܘܢܐ، ܡܘܬܠܐ ܒܬܪ ܣܬܘܢܐ، ܒܬܪ ܕܐ؟ ܣܘܣܬܢܝ ܠܒܣܬܐ. ܣܘܣܬܢܝ ܡܥܢܐ ܣܘܣܬܢܝ. ܝܥܢܝ ܒܓܪܬܐ. ܠܐ، ܣܘܣܬܢܝ ܡܥܢܐ ܣܘܣܬܐ. ܠܐ، ܣܘܣܬܢܝ ܠܒܣܬܐ. ܡܘܕܝ ܡܥܢܝܘܗ؟ ܝܥܢܝ ܣܘܣܬܐ، ܝܥܢܝ ܣܘܣܐ ܠܐ ܣܘܣܬܐ. ܣܘܣܬܢܝ ܠܒܣܬܐ؟ ܝܥܢܝ ܒܓܪܬܐ ܠܒܣܬܐ. ܠܒܣܬܐ ܒܓܪܬܐ، ܫܘ ܠܒܣܬܐ ܠܐ ܡܣܠܐ. ܒܬܪ ܕܐ؟ ܛܡܬܐ ܡܘܟܠܐ ܠܘܡܣܬܐ. ܛܡܬܐ ܡܘܟܠܐ ܠܘܡܣܬܐ، ܡܥܢܐ ܣܘܣܬܐ ܡܘܟܠܐ ܠܘܡܣܬܐ. ܒܬܪ ܕܐ؟ ܐܚܟܝ ܗܠ ܚܝܐ ܛܡܐ. ܘܗܘ ܚܒܪܐ ܐܚܪܝܐ ܝܗܘܐ ܝܐܡܪܝ ܗܘܐ ܠܗ ܢܝܚ. ܐܝ ܡܢܦܠܚ ܗܘܐ ܠܗ ܓܢܢ. ܝܐܡܪܝ ܗܘܐ ܚܕ ܢܝܚ، ܠܐ ܝܠܗ؟ ܝܥܢܝ ܡܢܦܠܚ ܗܘܐ ܠܗ ܓܢܢ ܠܐܪܥܐ. ܐܝܓܗ ܝܐܡܪܚ ܗܘܐ دكتور، دكتور. دكتور. ܐܝܓܗ دكتور ܝܐܬܝ ܗܘܐ ܝܐܡܪ ܛܠܒ ܗܘܐ ܚܕ ܡܢܕܝ ܠܝܬܢ. ܡܘ ܝܥܒܕ ܗܘܐ؟ ܟܐ ܛܠܒ ܗܘܐ ܝܢ ܙܘܙ̈ܐ ܝܢ ܚܕ ܡܢܕܝ. ܗܐ، ܛܠܒ ܗܘܐ ܡܢ ܕܐܢܝ ܐܢܫ̈ܐ ܕܒܝܬܐ ܙܘܙ̈ܐ ܩܐ ܒܣܡܬܐ ܕܘܕܝ ܡܢܦܠ ܠܗ ܓܘ ܐܪܥܐ. ܐܝܓܗ ܩܝܡܚ ܗܘܐ ܚܪܬܐ ܡܢܕܝ. Okay, wonderful. Okay، ܣܪܓܘܢ. ܒܣ ܝܘܪܐ ܡܝܫܟ. Thank you, bye. ܩܠܘ ܪܒܐ ܒܣܝܡܐ. ܐܪܦܪܝܕ ܠܛܪܫ. ܡܘܕܝ ܗܘܐ؟ ܗܝ ܡܚܝ ܗܘܐ ܚܡܛܐ ܕܠܐ ܝܠܗ؟ ܡܥܢܐ ܩܘܕܡ ܡܢܦܠ ܗܘܐ ܠܓܢܗ، دكتور ܝܐܬܝ ܗܘܐ ܛܠܒ ܗܘܐ ܙܘܙ̈ܐ ܡܢ ܕܗܘ ܡܪܐ ܕܒܝܬܐ، ܕܐܗܐ تمثيلية. ܒܪܟܘ ܓܘ ܒܢܝܐ ܝܠܗ، ܠܐ؟ ܬܘܢ ܚܕ دكتور ܫܡܗ ܒܪܟܘ، ܐܝܓܗ ܡܘ ܝܓܝ ܡܚܝ ܗܘܐ تلفون ܩܪܝ ܗܘܐ ܩܕ ܡܚܐ ܚܡܛܐ؟ ܐܝܓܗ ܗܘ ܫܘܠܗ ܟܠ ܚܕ، ܟܠ ܢܦܠܐ ܓܘ ܚܕ ܒܝܬܐ، ܒܝܬܐ ܒܝܬܐ ܡܚܐ ܚܡܛܐ. ܒܢܐ؟ Okay، ܐܝܬܠܢ ܚܕܐ ܩܪܝܬܐ ܐܚܪܬܐ، ܐܢܐ ܒܥܝܢ ܟܠ ܙܡܪܬܐ، ܟܠ ܙܡܪܬܐ ܩܕ ܚܡܚ ܠܗ، ܚܕ ܚܪܐ ܪܒܐ ܒܣܝܡܐ. ܦܩܕܘܢ. ܦܩܕܘܢ. ܦܩܕܘܢ، ܩܝܕܐ ܚܙܘܬ ܐܬܘܪ. أيوه، hello. Hello. ܒܫܝܢܐ. Hello، sir. ܫܡܟܝ؟ ܒܝܪܓܝܢܝܐ، ܒܝܪܓܝܢܝܐ ܡܢ ܐܪܝܙܘܢܐ. ܒܝܪܓܝܢܝܐ ܡܢ ܐܪܝܙܘܢܐ، ܡܨܬ ܙܡܪܬ ܠܗ ܙܡܪܬܐ؟ Yeah. ܙܡܘܪܐ ܢܝܚܐ ܩܐ ܕܝܢ، please، ܒܝܪܓܝܢܝܐ. Okay. ܗܐ. Okay. ܦܩܕ. Okay. ܗܕܒ ܕܒܕܒ ܟܝܬܘܢܐ. ܒܫܘܚܠܦ ܠܗ. ܩܢܐ ܫܩܠ ܠܗ ܩܠܘܢܐ. ܩܠܘܢܐ ܕܥܡܐ ܕܝܗ. ܥܡܐ ܕܝܗ ܕܘܣܘܣܐ. ܟܟܐ ܕܡܚܠܐ ܓܪܡܐ ܕܚܨܐ ܓܪܚ. ܓܪܚ، ܟܟܐ ܕܡܚܠܐ ܓܪܡܐ ܕܚܨܐ. ܐܡܐ ܣܪܐ ܫܘܚܠܦ ܠܗ ܡܢ ܕܡܝܫܟ. ܝܥܢܝ ܡܒܝܘܢܐ ܐܝܬ ܗܘܐ ܠܢ ܪܒܐ version. ܗܘܝܬ ܒܣܝܡܬܐ ܒܝܪܓܝܢܝܐ. ܗܘܝܬ ܒܣܝܡܬܐ. ܐܗܐ ܐܢܝ ܙܡܪ̈ܝܬܐ ܗܠܒܬ ܒܪܫܢ ܠtape، ܚܡܘܝܐ ܝܘܚ. ܡܒܝܘܢܐ ܐܝܬ ܗܘܐ ܙܡܪ̈ܝܬܐ ܦܪ̈ܝܫܐ ܩܐ ܝܘܡܐ ܕܨܘܡܟܐ. ܣܒܒ ܓܘ ܒܝܪܓܝܢܝܐ ܡܢ ܐܪܝܙܘܢܐ ܫܡܐ ܕܥܡܐ ܕܝܗ ܡܘܝܐ ܝܠܗ، ܓܘ ܐܝܬܘܬܐ ܫܡܐ ܕܟܟܐ ܕܡܚܠܐ ܠܓܪܡܐ ܕܚܨܐ. ܐܘ ܚܝܠܐ ܕܡܝܫܟ ܝܗܘܐ، ܢܦܠ ܗܘܐ ܠܐܪܥܐ، ܡܚܝ ܗܘܐ ܠܚܡܛܐ، ܘܐܪܟܘ ܡܪܐ ܡܚܝ ܗܘܐ ܠܚܡܛܐ. ܡܒܝܘܢܐ ܓܘ ܟܠ ܡܬܐ، ܓܘ ܟܠ ܫܒܛܐ ܕܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܙܡܪ̈ܝܬܐ ܦܪ̈ܝܫܐ ܩܐ ܨܘܡܟܐ، Halloween. ܐܝܢܐ ܐܗܐ ܥܕܬܐ ܕHalloween ܠܐܟܐ ܓܘ ܐܡܪܝܟܐ ܒܝܕܥܬܘܢ ܡܢ ܕܐܢܝ ܡܠܬ̈ܐ ܕܝܢܐ ܐܬܝܐ ܠܐܡܪܝܟܐ. ܐܝܐ Halloween ܚܕ ܝܘܡܐ ܡܙܕܝܢܐ ܒܚܙܝܬܘܢ ܩܐ ܚܕ ܫܒܘܥܐ ܝܗܒܝ ܡܫܬܘܝܬ̈ܐ ܓܘܪ̈ܐ، ܒܪܢܫܘܬܐ ܠܒܫܐ ܓܘܠ̈ܐ ܦܪ̈ܝܫܐ ܡܙܕܝܢ̈ܐ، ܐܝܢܐ ܐܢܝ ܠܝܬ ܠܗܘܢ ܙܡܪܬܐ ܡܐܟ ܐܚܢܢ ܕܐܬܘܪ̈ܝܐ ܐܝܬܠܢ ܙܡܪܬܐ، ܡܘܕܝ ܙܡܪܬܐ ܙܡܝܪܐ ܠܗ، ܚܕ ܐܢܫܐ ܫܡܗ ܬܡܘ ܓܘ ܡܣܠܐ ܗܘܝܐ ܝܠܗ، ܓܘ ܥܡܐ ܕܝܗ، ܚܕ ܡܣܠܐ. ܐܬܘܪ ܒܣܝܡܐ، ܐܝܬܢ ܓܘܘܟܘܢ ܒܢܝ̈ ܡܠܬܢ ܝܕܥܝ ܠܗ ܟܠ ܙܡܪܬܐ، ܐܢ ܒܣܡܐ ܠܘܟܘܢ ܩܪܝܬܘܢ ܓܘ ܕܚܘܙܐ ܒܫܢܬܢ ܩܐ ܩܪܝܬܐ ܐܚܪܬܐ ܫܩܠܚ ܠܗ، ܚܙܚ ܐܗܐ ܙܡܪܬܐ، ܐܢܐ ܒܥܝܢ ܟܠ ܙܡܪܬܐ ܗܘܝܐ ܩܕ ܚܡܚ ܠܗ، ܣܒܒ ܐܝ ܗܘܐ ܚܕ ܡܢ ܥܝܕ̈ܐ ܫܪܝܪ̈ܐ ܕܐܒܗ̈ܬܢ ܐܬܘܪ̈ܝܐ ܩܐ ܪܒܐ ܪܒܐ ܕܪ̈ܐ ܛܘܠܬܐ ܛܘܠܢ ܝܘܡܐ ܕܨܘܡܟܐ. ܦܩܕܘܢ، ܦܩܕܘܢ، ܦܩܕܘܢ ܩܝܕܐ ܐܬܘܪ. Okay، ܐܢܐ ܡܢ ܡܝܪܝ ܝܘܢ ܡܢ ܡܝܫܝܓܢ. ܡܝܪܝ ܡܢ ܡܝܫܝܓܢ، ܦܩܕ ܡܝܪܝ، ܐܗܐ ܙܡܪܬܐ ܝܕܥܬ ܠܗ؟ ܗܐ. ܦܩܕ ܙܡܘܪܐ ܩܐ ܕܝܝ ܢܝܚܐ ܙܡܪܬ ܠܗ. ܣܪܓܘܢ ܫܡܝܥ ܥܠܝ. ܠܐ ܩܛܥܬ ܠܝ ܐܝܢܐ ܩܕ ܠܐ ܚܠܛܢ. ܠܐ، ܠܐ ܩܛܥܢܟܝ، ܦܩܕ. Okay. ܐܝ ܒܝܬ ܪܡܝ ܟܬܘܢܐ، ܬܡ ܫܩܠ ܠܗ ܩܝܠܘܢܐ، ܡܘܬܒܐ ܠܗ ܒܬܪ ܣܬܘܢܐ، ܐܝ ܣܘܣܬܢ ܝܠܗ ܘܣܬܐ، ܡܘܟܠܐ ܠܢ ܛܥܡܬܐ ܡܣܬܐ، ܟܬ ܕܪܝ ܠܗ ܦܘܚܢܐ، ܦܘܚܢܐ ܕܥܡܐ ܕܝܗ، ܥܡܐ ܕܝܗ ܘܨܐ ܘܨܐ، ܐܘܪܡܝ ܚܕܪܗ ܠܓܪܡܐ ܕܚܨܐ، ܝܚ، ܐܟ، ܒܟܬܝ ܡܝܬ ܠܗ ܕܘܟܬܘܪ ܛܝ الله. ܐܝܐ ܝܠܗ ܕܘܙ. ܒܣܡܐ ܓܢܗ ܡܝܪܝ. ܒܣܡܐ ܓܢܗ، ܒܣܡܐ ܓܢܗ ܥܙܝܙܬܐ. ܒܣܡܐ ܓܢܗ. ܐܝܐ ܝܠܗ، ܐܢܐ ܡܢ ܣܘܪܘܬܝ ܬܚܪܢܐ ܐܝܐ ܙܡܪܬܐ، ܒܚܙܝܬܘܢ ܥܡܐ ܕܝܗ ܓܘܗ، ܝܘܩܪܬܐ ܒܝܪܓܝܢܝܐ ܡܢ ܐܪܝܙܘܢܐ، ܡܝܫܟ ܚܕ ܣܡܪ، ܒܝܪܓܝܢܝܐ، ܐܝܢܐ ܡܝܪܝ ܡܢ ܡܝܫܝܓܢ، ܟܠ ܙܡܪܬܐ ܐܡܝܪܐ ܠܗ. ܐܝܐ ܠܒܘܕ ܐܝܬܠܗ ܚܕ ܡܥܢܝܐ ܪܒܐ ܓܘܪܐ، ܐܒܗ̈ܬܢ ܗܕܟܐ ܒܣܪܝܘܬܢ ܠܐ ܝܢܐ ܡܘܝܐ ܠܝܕܘܬܐ. ܐܝܢܐ ܓܘܗ ܐܝܬ ܗܘܐ ܫܡܐ ܕܚܕ ܒܟܬܐ، ܠܐ ܝܗܘܐ ܫܡܐ ܕܡܕܟܘܪܐ ܗܘܐ، ܘܫܡܐ ܕܥܡܐ ܕܝܗ، ܡܣܠܐ ܗܘܝܬܐ ܝܠܗ ܓܘ ܥܡܐ ܕܝܗ ܡܒܝܘܢܐ. ܥܡܐ ܕܝܗ ܒܝܕܥܬܘܢ ܚܕ ܡܢ ܕܐܢ ܡܬܘ̈ܬܐ ܓܘܪ̈ܐ ܕܐܬܘܪ̈ܝܐ ܓܘ ܓܪܒܝܐ ܕܐܬܪܐ ܕܒܝܬ ܢܗܪܝܢ. ܘܐܗܐ ܝܘܡܐ ܕܨܘܡܟܐ، ܦܝܫܐ ܢܛܝܪܐ ܒܚܙܝܬ ܗܘܐ ܒܝܘܡܐ ܕܨܘܡܟܐ ܓܘ ܐܬܪܐ ܡܢܕܪܫ ܝܙܝ ܗܘܘ ܡܢ ܒܝܬܐ ܠܒܝܬܐ ܐܝܟ ܕܐܢܝ ܠܐܟܐ ܓܘ ܐܡܪܝܟܐ Halloween ܕܐܕܝܘܡ ܝܠܗ ܝܘܡܐ ܕHalloween ܓܘ ܐܡܪܝܟܐ ܒܪܡܫܐ ܕܝܘܡܐ ܕܥܪܘܒܬܐ ܝܠܗ ܗܠܒܬ ܓܘ ܐܡܪܝܟܐ. ܐܝܬܠܢ ܒܐܬܝܐ ܩܪܝܬܐ ܕܬܠܦܘܢ، ܥܒܕ ܒܫܩܠܐ ܝܢܐ ܐܝܢܐ ܐܢܐ ܒܥܝܢܝ confirm ܥܒܕܝ ܠܗ ܐܗܐ ܙܡܪܬܐ، ܐܢ ܚܙܐ ܠܘܟܘܢ ܚܕ ܕܐܢܐ ܩܪܝ ܠܗ confirm ܥܒܝܕܐ ܠܗ ܐܗܐ ܙܡܪܬܐ ܕܡܝܪܝ ܡܬܝܬܘܢ ܠܗ live. ܐܢ ܗܘܐ ܠܗ ܩܪܝܬܐ، ܝܕܥܢ ܢܥܒܕ ܠܬܠܦܘܢ ܗܡܙܘܡܐ ܝܢܐ ܡܢ ܚܕܟܡܐ ܒܢܝ̈ ܐܘܡܬܢ ܐܫܘܪ̈ܝܐ، ܩܡܬܐ ܡܫܡܘܥܐ ܝܢܐ ܥܒܘܕܐ ܩܕ ܚܙܝܚ ܠܗ ܗܪ ܐܝ ܡܣܠܐ ܕܡܝܫܟ ܡܝܪܐ ܝܠܗ. ܥܒܕ ܐܝܬܠܢ ܩܪܝܬܐ ܫܩܠܚ ܠܗ، ܗܙܪ ܝܢ ܫܩܠܚ ܠܗ ܩܪܝܬܐ؟ Okay، ܐܝܬܠܢ ܩܪܝܬܐ ܚܕܬܐ ܫܩܠܚ ܠܗ. ܦܩܕܘܢ، ܦܩܕܘܢ ܪܩܝܬܐ ܚܙܘܬ ܐܬܘܪ. ܦܩܕܘܢ ܪܩܝܬܐ، ܣܪܓܘܢ ܗܡܙܘܡܐ ܝܠܗ. ܫܠܡܐ ܥܠܘܟ ܣܪܓܘܢ، ܕܐܟܝ ܝܠܗ ܟܝܦܘܟ؟ ܒܫܝܢܐ ܗܝ ܡܕܠܝܢ ܡܢ ܡܘܕܣܬܘ. ܣܪܓܘܢ، ܗܠ ܕܝܐ ܓܬܬ ܗܘܚ family ܕܝܢ. ܗܐ. ܦܚܠܚ ܠܗ ܝܐ ܐܝ ܣܘܣܬܢܝ ܠܐ ܘܣܬܐ، ܣܒܒ ܐܝܓܗ ܕܝܘܚ ܗܘܐ ܙܥܘܪ̈ܐ. ܐܝܓܗ ܕܝܘܚ ܗܘܐ ܙܥܘܪ̈ܐ، ܪܒܐ ܝܬܝ ܗܘܐ ܟܣܠܢ ܝܠ̈ܐ ܙܥܘܪ̈ܐ ܘܙܡܪܝ ܗܘܐ ܠܗ ܘܝܐܟܠ ܠܗܘܢ ܫܪܢܝܐ، ܟܟܠܝܬܐ. ܐܢܝ ܝܠ̈ܐ ܐܢܐ ܒܬ ܐܡܪܢ ܟܠܗ، ܗܐ. ܐܢܝ ܝܠ̈ܐ ܙܥܘܪ̈ܐ ܕܐܬܝ ܗܘܐ، ܐܝܬ ܗܘܐ ܚܕ ܪܫܐ ܓܘܪܐ ܡܢܗ ܗܘ ܙܡܪ ܗܘܐ ܠܗ. ܦܩܕ ܡܕܠܢ ܝܕܥܬ ܠܗ ܟܠ ܙܡܪܬܐ. ܢܝܚܐ ܙܡܘܪܐ ܩܕ ܦܝܫܐ ܠܬܝܦ. ܐܝܐ ܕܡܘܨܠ ܝܠܗ، 100% ܕܘܙ ܝܠܗ. Version ܕܡܘܨܠ ܝܠܗ ܐܝܐ، ܦܩܕ. ܐܝ ܣܘܣܬܢܝ ܠܐ ܘܣܬܐ، ܡܘܚܠܐ ܠܢ ܛܢܛܐ ܘܡܣܬܐ، ܐܝ ܒܪܬ ܠܐ ܟܘܪܚܐ، ܟܘܪܚܐ ܕܥܡܐ ܕܝܐ، ܥܡܐ ܕܝܐ ܕܗܝܟܪܐ، ܗܝܟܪܐ ܕܘܨܐ ܘܨܐ، ܢܘܪܐ ܢܦܠܗ ܒܫܚܨܐ، ܝܘܚ. ܠܐܟܐ ܢܘܪܐ ܢܦܠܗ ܒܫܚܨܐ، ܠܐ ܒܪܬܐ ܢܦܠܗ ܒܫܚܨܐ. ܠܐ، ܠܐ، ܢܘܪܐ. ܐܝܐ ܐܝ ܕܘܙ ܝܠܗ، ܢܝܢܘܝ̈ܐ ܙܡܪܝ ܠܗ. ܐܝܢܐ ܐܢܬ ܫܘܪܝܐ ܠܟܝ ܡܢ ܦܝܦܐ ܠܓܘ ܣܘܣܬܐ ܕܠܐ ܘܣܬܐ، ܣܒܒ ܡܢ ܩܕܡ ܡܢܗ ܐܝܬ ܗܘܐ ܚܕ ܐܢܐ ܬܡܐ ܗܘܐ ܡܘܕܝ ܚܕܟܡܐ ܡܢܕܝ. ܠܐ، ܠܐ، ܐܚܢܢ ܕܡܘܨܠ ܠܐ ܐܡܪܚ ܗܘܐ ܠܗ ܝܢ. والله، ܠܐ ܒܥܝܢ ܐܡܪܢ ܐܗܐ ܕܘܙ ܝܠܗ ܐܚܪܢܐ ܚܠܛܐ ܝܠܗ، ܣܒܒ ܡܒܝܘܢܐ ܝܠܗ ܩܕ ܐܗܐ ܙܡܪܬܐ ܐܝܬ ܗܘܐ ܠܗ version، ܐܝܬ ܗܘܐ ܠܗ ܬܗܪ ܦܪܝܫ ܠܝܬܪ ܓܘ ܡܕ ܡܬܐ، ܓܘ ܐܬܪܐ ܙܡܪܝ ܗܘܐ ܠܗ. ܐܝܢܐ ܟܠܗ ܐܗܐ ܚܒܪܐ ܕܥܡܐ ܕܝܗ ܓܘ ܡܣܠܐ ܝܗܘܐ، ܘܡܦܠܬܐ ܠܐܪܥܐ ܘܡܚܝܬܐ ܕܚܡܛܐ ܝܗܘܐ ܓܘ ܟܠܗ ܕܐܢܝ ܬܗܪ ܦܪܝܫܐ. ܒܣܡܬܐ ܡܕܠܢ، ܒܣܡܬܐ، ܩܠܐ ܕܪܒܐ ܒܣܝܡܐ ܝܗܘܐ. ܩܠܐ ܕفيروز. ܒܣܝܡܐ ܪܒܐ، ܣܪܓܘܢ، باي باي. ܩܠܐ ܕܡܝܫܐ ܕفريد الأطرش ܝܗܘܐ ܩܠܗ. ܐܝܬܠܢ ܩܪܝܬܐ ܐܚܪܬܐ ܒܐܬܝܐ، ܕܘܪ ܥܒܕܐ ܗܡܙܘܡܢ ܒܢܝ̈ ܡܠܬܢ ܐܚܪܢܐ. ܙܐ، ܐܝܟ ܡܐ ܕܚܒܪܢ ܪܒܐ ܓܗ̈ܐ ܐܢܐ ܥܕܬ، ܚܕܟܡܐ ܥܕܬ ܐܢܐ ܓܪܓ ܦܝܫܝ ܓܘܢ ܐܬܘܪ̈ܝܐ. ܐܚܢܢ ܐܗܐ ܙܡܪܬܐ ܒܬ ܚܡܚ ܠܗ ܠDVD ܠܐܟܐ، ܩܠܐ ܕܐܢܝ ܬܠܬܐ ܐܪܒܥܐ ܓܪ̈ܬܐ ܙܡܝܪܐ ܠܗ ܩܕ ܦܝܫܐ ܚܕ ܚܪܐ ܒܣܝܡܐ ܓܘ ܒܢܝ̈ ܡܠܬܢ، ܐܢܝ ܝܢܐ traditions، ܐܢܝ ܝܢܐ ܚܕܟܡܐ ܡܢܕܝܢ̈ܐ ܝܪܬܘܬܢܝܐ، ܐܚܢܢ ܐܬܘܪ̈ܝܐ ܓܪܓ ܠܐ ܡܢܫܚ ܠܗܘܢ. ܦܝܫܝ ܗܘܘ ܢܛܝܪ̈ܐ ܓܘ ܐܬܪܐ ܝܘܡ ܣܘܒܟܐ، ܝܗܘܐ ܚܕ ܝܘܡܐ ܪܒܐ ܓܘܪܐ. ܐܝܬܠܢ ܚܕܐ ܩܪܝܬܐ ܐܚܪܬܐ. ܦܩܕܘܢ، ܪܩܝܬܐ ܚܙܘܬ ܐܬܘܪ. ܦܩܕܘܢ. ܦܩܕܘܢ، ܪܩܝܬܐ. ܝܩܒܐ ܣܪܓܘܢ، ܐܣܝܐ ܣܪܓܘܢ، ܦܪܘܠ ܗܘܪܡܙ ܝܠܗ. ܐܠܗ ܦܘܝ. ܐܢܐ ܙܡܪܢ ܐܝ ܕܘܙ ܩܬܘܟ. ܕܡܪܐ ܐܢܬ ܩܠܘܟ ܪܒܐ ܒܣܝܡܐ ܝܠܗ، ܡܪܬܘܢ ܩܠܘܟ ܝܠܗ. ܐܢܐ، ܠܐ. ܦܩܕ. ܐܢܐ ܘܐܢܝ ܚܒܪ̈ܘܬܐ ܕܐܝܬ ܠܝ ܓܘ ܬܘܪܠܟ. ܗܐ. ܡܘܕܠܐ ܝܐܙܚ ܗܘܐ ܠܒܬܘ̈ܬܐ. ܗܐ. ܙܡܪܚ ܗܘܐ. ܐܝ ܒܝܬ ܪܡܐ ܕܟܬܘܢܐ. ܐܝ ܒܝܬ ܪܡܐ ܕܟܬܘܢܐ، ܕܘܙ ܝܠܗ. ܬܡܘ ܫܩܠ ܩܝܠܘܢܐ. ܬܡܘ ܫܩܠ ܩܝܠܘܢܐ. ܡܘܬܒܐ ܠܗ ܒܬܪ ܣܬܘܢܐ. ܡܘܬܒܐ ܠܗ ܒܬܪ ܣܬܘܢܐ. ܐܝ ܣܘܣܬܢܝ ܠܐ ܘܣܬܐ. ܐܝ ܣܘܣܬܢܝ ܠܐ ܘܣܬܐ. ܛܡܬܘ ܡܘܚܠܐ ܠܢ ܡܣܬܐ. ܛܡܬܘ ܡܘܚܠܐ ܠܢ ܡܣܬܐ. ܟܟܐ ܕܪܝ ܠܗ ܦܘܚܢܐ. ܟܟܐ؟ ܟܟܐ، ܟܟܐ. ܟܟܐ، ܠܫܢܐ ܓܠܘܝܐ ܝܠܗ ܗܘܐ، ܟܟܐ ܕܪܝ ܠܗ ܟܟܐ ܕܪܝ ܠܗ ܦܘܚܢܐ. ܦܘܚܢܐ، ܦܘܚܢܐ، ܗܐ، ܗܐ، ܦܘܚܢܐ، ܗܐ. ܦܘܚܢܐ ܕܥܡܐ ܕܝܗ. ܦܘܚܢܐ ܕܥܡܐ ܕܝܗ، ܦܘܚܢܐ ܓܘ ܥܡܐ ܕܝܗ ܪܒܐ ܛܡܢܐ، ܗܐ. ܥܡܐ ܕܝܗ ܕܘܨܘܨܐ. ܥܡܐ ܕܝܗ ܕܘܨܘܨܐ. ܟܟܐ ܢܦܠ ܠܗ ܓܪܡܐ ܕܚܨܐ ܝܚ. ܟܠ ܡܣܠܐ ܓܘ ܕܗܝ ܟܟܐ ܝܠܗ ܕܝܠܗ ܢܦܠܐ ܒܬܪ ܚܨܐ، ܗܐ؟ ܓܪܡܐ ܕܚܨܐ. ܗܐ؟ ܬܪܬܐ ܒܬܪ ܕܝܗܒܝ ܗܘܐ ܠܢ ܫܪܢܝܐ ܦܠܛܚ ܗܘܐ ܡܢ ܒܬܘ̈ܬܐ. ܡܢ ܟܠ ܒܝܬܐ ܓܢܒܚ ܗܘܐ ܚܕܐ ܨܘܠܬܐ. ܓܢܒܝܬܘܢ ܗܘܐ؟ ܓܢܒܚ ܗܘܐ ܚܕܐ ܨܘܠܬܐ، ܬܟ. ܩܡܘ؟ ܚܕ ܓܘܢܝܐ ܡܠܚ ܗܘܐ ܠܗ ܨܘܠܝܬܐ. ܩܡܘ، ܡܘܕܝ ܗܘܐ ܢܝܫܐ؟ ܐܚܟܝ ܗܕܟܐ ܩܐ ܣܘܕܐ. ܗܕܐ ܨܦܝܬܐ ܕܝܢ ܐܢܫ̈ܐ. ܗܕܝܐ okay، ܐܝ ܟܟܐ ܢܦܠ ܠܗ ܠܓܪܡܐ ܕܚܨܐ ܘܬܡܐ ܟܠܝܬܘܢ ܗܘܐ؟ ܬܡܐ، ܠܐ، ܬܡܐ ܐܘܬܝ ܗܘܐ ܐܚܪ ܗܐ؟ ܠܐ، ܬܡܐ ܚܕ ܐܢܐ ܝܗܘܐ ܠܒܝܫܐ ܓܘܠܐ ܕܢܩܒܐ. ܐܢ ܗܘ ܝܗܘܐ ܝܡܐ، ܗܐ. ܘܗܘ ܐܚܪܢܐ ܗܪ ܓܘܠܐ ܕܐܘܪܙܐ. ܗܝܓܗ ܥܕܢܐ ܕܢܦܠܐ ܗܘܐ، ܥܕܢܐ ܕܐܡܪܚ ܗܘܐ ܝܚ، ܐܝܬ ܚܕ، ܗܘ ܝܠܐ ܐܝܬ ܚܕ ܡܘܠܒܫܐ ܓܘܠܐ ܕܢܩܒܐ ܡܢܦܠ ܗܘܐ ܠܗ ܓܢܗ. ܗܐ. ܗܘ ܐܚܪܢܐ ܫܪܝ ܗܘܐ ܒܕܪܝܐ ܗܘܪܐ، ܒܟܬܝ ܡܝܬ ܠܗ، ܒܟܬܝ ܡܝܬ ܠܗ. ܐܗܐ. ܗܝܓܗ ܕܘܟܬܘܪ ܒܟܬܝ، ܚܕ ܐܢܐ ܝܗܘܐ ܗܘܝܐ ܕܘܟܬܘܪ. ܐܗܐ. ܝܬܝ ܗܘܐ ܝܐܡܪ ܟܠܝ ܟܠܝ ܚܙܚ ܡܝܬ ܠܗ، ܐܝܕܗ ܕܘܠܬ ܚܕ ܡܚܝܘܚ ܚܡܛܐ، ܗܐ. ܝܩܝܡܐ ܗܘܐ. ܘܐܢܫ̈ܐ ܕܒܝܬܐ ܝܗܒܝ ܗܘܐ ܠܘܟܘܢ ܫܪܢܝܐ. ܒܝܬܐ ܝܬܝ ܓܫܘܩܐ ܒܝܢ ܓܚܟܐ. ܚܪܬܐ ܝܗܒܝ ܗܘܐ ܠܢ ܫܪܢܝܐ. ܐܢܐ ܨܠܡܘܢܐ ܩܐ ܓܢܝ ܐܬܪ ܘܐܢܐ ܚܒܪ̈ܘܬܘܟ ܐܫܘܠܘ̈ܬܐ ܓܘ ܟܪܟܘܟ. ܐܝܐ. ܕܐܢ ܡܗܠܐ ܥܬܝܩܐ ܕܥܘܣܡܢܠܝ̈ܐ. ܗܝܓܗ ܟܡܐ ܫܪ̈ܢܝܐ ܒܠܝܠܐ ܝܘܕܝܘܡ، ܝܥܢܝ ܡܢ ܣܥܬ ܟܡܐ ܠܣܥܬ ܟܡܐ ܫܘܝܐ ܝܬܘܢ؟ ܫܪܚ ܗܘܐ ܡܢ ܥܕܢܐ ܕܚܫܟܐ ܚܘܫܟܢ ܗܘܐ ܠܗ، ܗܕܟܐ ܥܨܪܬܐ ܟܐ ܦܠܛܚ ܗܘܐ. ܘܟܠܗ ܐܢ ܡܗܠܐ ܐܬܘܪܝܐ ܝܗܘܐ. ܝܥܢܝ ܐܢ ܡܗܠܐ ܕܚܕܪܚ ܗܘܐ ܓܘܗ، ܟܠܗ ܐܬܘܪܝܐ ܝܗܘܐ. ܐܢܐ ܢܘܟܪܝܐ ܠܐ ܒܝܬܐ ܝܕܥܚ ܗܘܐ ܠܗ. ܐܢܐ ܢܘܟܪܝܐ ܠܐ ܝܕܥܝ ܗܘܐ ܠܗ ܝܐ ܡܣܠܐ، ܠܐ، ܠܐ ܬܡܐ. ܢܘܟܪܝܐ ܠܐ ܝܕܥܝ ܗܘܐ ܠܗ. ܐܝ ܥܕܢܐ ܥܒܪܚ ܗܘܐ ܙܡܪܚ ܗܘܐ، ܐܝܬ ܗܘܐ ܚܕܟܡܐ ܟܠܦܬ̈ܐ ܡܢ ܩܠܢ، ܫܪܚ ܗܘܐ ܒܙܡܪܐ ܝܕܥܝ ܗܘܐ ܡܢܝ ܝܘܚ. ܐܢܬ ܒܪܘܢ ܦܠܢ ܝܘܬ، ܐܢܬ ܒܪܘܢ ܦܠܢ ܝܘܬ. ܐܝܢܐ ܦܘܝ ܐܝܡܢ ܕܐܚܢܘܟܘܢ ܐܙܠܝܬܘܢ ܚܕ جماعة ܝܠܗ ܫܬܘܢܐ ܓܘܠܐ ܨܘܡܟܐ ܥܠ ܓܢܘܟܘܢ، ܠܐ ܝܠܗ؟ ܗܐ، ܝܠܗ ܫܚܘ ܓܘܠܐ ܕܠܐ ܝܕܥܝ ܗܘܐ ܠܗ. ܝܕܥܝ ܗܘܐ ܠܗ ܡܢ ܩܠܘܟܘܢ. ܝܐ، ܡܬܚ ܗܘܐ ܦܬܘܬ̈ܐ، ܟܘܣܝܬ̈ܐ، ܫܚܘ ܟܘܬܬ̈ܐ ܓܘܪ̈ܐ. ܗܐ. ܩܕ ܠܐ ܝܕܥܝ ܗܘܐ ܡܢܝ ܝܘܚ. ܪܒܐ. ܐܚܟܝ ܝܗܒܝ ܠܘܟܘܢ ܫܪ̈ܢܝܐ ܘܟܟܠܬ، ܝܥܢܝ ܝܗܒܝ ܡܢܕܝܢ̈ܐ ܙܘܙ̈ܐ. ܙܘܙ̈ܐ ܕܝܗܘܐ، 20 ܦܠܣ̈ܐ ܗܕܟܐ. ܨܦܝܝ business ܝܗܘܐ، yes. Yeah. ܦܘܝ ܐܢܬ ܪܒܐ ܒܣܝܡܐ ܐܚܘܢ. ܐܢܬ ܙܡܪܬܐ ܟܠܗ ܐܡܝܪܐ ܠܘܟ، ܡܝܪܝ ܡܢ Michigan ܐܡܝܪܐ ܠܗ ܙܡܪܬܐ. ܪܒܐ ܒܣܝܡܐ، ܥܒܪܚ ܓܘ ܫܘܠܢܐ ܐܚܪܢܐ. ܐܚܟܝ ܒܝܠܝ ܐܙܡܐ ܐܢ ܐܝܬܠܢ ܩܪܝܬܐ ܐܚܪܬܐ، ܡܣܠܐ ܫܘܪܐ ܠܗ ܩܪܝܬܐ ܙܡܪܐ ܕܨܘܡܟܐ. ܩܕ ܥܒܕܐ ܐܢ ܚܕ ܐܢܐ ܩܪܐ ܠܗ ܚܙܐ ܠܘܟܘܢ ܙܡܪܬܐ ܟܠ ܕܝܠܗ، ܟܠ ܙܡܪܬܐ ܕܝܠܗ ܐܝܬܢ ܫܘܚܠܦܐ ܓܘ ܕܐܗܐ ܙܡܪܬܐ ܕܚܕܟܡܐ ܐܚܘܢܘ̈ܬܐ ܚܕ ܙܡܝܪܐ ܠܗ، ܡܬܚ ܠܗ live. ܩܕ ܣܒܒ ܐܢܐ ܒܥܝܢ ܟܠ ܐܢܐ ܐܘܢܝܬ̈ܐ ܕܐܗܐ ܙܡܪܬܐ ܦܝܫܝ ܚܘܡܝܐ ܠܐܟܐ، ܚܝܪܬܘܬܐ ܓܘ ܪܩܝܬܐ، ܓܘ archives ܪܩܝܬܐ ܕܐܬܘܪ، ܡܘܕܟܪܝ، ܚܝܪܬܘܬܐ ܪܒܐ ܛܝܡܢܬܐ ܝܠܗ ܩܐ ܒܢܝ̈ ܐܘܡܬܢ. ܐܝܢܐ ܗܘܝܬܘܢ ܒܣܝܡ̈ܐ ܟܠܘܟܘܢ، ܐܢ ܡܢܘܟܘܢ ܫܪܟ ܠܗܘܢ ܥܡܢ، it was fun. ܐܗܐ ܡܢܕܝ ܪܒܐ ܫܦܝܪܐ ܝܠܗ ܓܘܢ. ܕܟܝܪܐ ܠܝ ܕܘܕܝ ܝܠܗ Halloween night ܠܐܟܐ ܓܘ ܐܡܪܝܟܐ ܘܡܛܪܐ ܒܪܝܐ ܝܠܗ ܐܢܝ ܝܠ̈ܐ ܙܥܘܪ̈ܐ، ܠܐ ܡܕܢ ܓܘ ܡܛܪܐ ܕܐܗܐ ܫܘܠܐ ܒܬ ܥܒܝܕ ܘܒܕܪܐ ܡܫܣܒ. ܠܐܟܐ ܓܘ ܐܬܪܐ ܕܐܡܪܝܟܐ ܒܕܐܢܐ ܥܕܢܐ ܕܚܪܝܐ، ܚܕܟܡܐ ܡܢ ܕܐܢܐ ܐܢܫ̈ܐ ܡܪ̈ܥܐ، ܐܝܡܢ ܕܝܗܘܐ ܣܡܐ ܓܘ ܕܐܢܐ ܫܪ̈ܢܝܐ ܡܐܟܘܠܝܬ̈ܐ ܩܐ ܡܡܪܥܬܐ ܕܝܠ̈ܐ ܙܥܘܪ̈ܐ. So، ܐܢܐ ܫܢ̈ܐ ܚܪܒܐ ܗܫܝܪܘܬܐ ܐܢܐ police department ܓܘ ܕܐܢܐ ܐܬܪ̈ܘܬܐ ܡܥܪܒܝܐ ܫܩܠܝ ܦܣܘܥܝܬ̈ܐ ܩܐ ܢܛܪܬܐ ܕܝܢ ܝܠ̈ܐ ܙܥܘܪ̈ܐ ܓܘ ܥܠܘܠܢ̈ܐ. ܣܒܒ ܐܝܬ ܗܘܝܬܐ ܐܢܫ̈ܐ ܡܪ̈ܥܐ ܟܠ ܕܓܗ. ܐܝܬܢ ܩܪܝܬܐ ܚܕ ܡܠܠܐ، ܫܩܠܚ ܠܗ ܩܪܝܬܐ ܐܚܪܬܐ، ܝܬܘܝ ܚܪܬܐ ܓܘ ܕܐܗܐ ܚܩܠܐ ܕܨܘܡܟܐ. ܦܩܕܘܢ ܪܩܝܬܐ ܚܙܘܬ ܐܬܘܪ. ܫܠܡܐ ܠܐܚܘܢܝ ܣܪܓܘܢ. ܫܢܐ ܐܚܘܢ، ܗܠܐ ܓܘܪܓ. أهلين. ܡܢ ܡܪܐ، ܐܚܢܝ ܐܝܬܠܢ ܣܘܪܝܐ، ܐܚܢܝ ܡܫܡܢܘܟ ܣܘܪܝܐ. ܓܘ ܣܘܪܝܐ، ܐܢܬ version ܣܘܪܝܐ ܡܘܪܐ ܩܐ ܕܝܝ. ܗܐ، ܗܐ. ܡܘܪܐ ܚܕܟܝ ܫܘܚܠܦܐ ܐܝܬ، ܚܕܟܝ ܠܐ ܪܒܐ ܒܚܪܬܐ ܕܝܗ. ܗܐ، ܡܘܪܐ، ܢܝܚܐ. ܪܒܐ ܨܦܝܝ. ܝܡܪܝ ܐܝ ܣܘܣܬܢܝ ܠܘܣܬܐ. ܣܘܣܬܢܝ ܠܐ، ܫܪܘܝܐ ܝܢܐ ܚܕܟܝ ܕܪܓܐ. ܡܘܟܠܐ ܠܢ ܛܡܬܐ ܘܡܣܬܐ. ܗܐ. ܟܟ ܕܪܝ ܠܗ ܦܘܚܢ̈ܐ. ܦܘܚܢ̈ܐ، ܦܘܚܢ̈ܐ. ܦܘܚܢ̈ܐ ܕܐܡܝܕܝܐ. ܦܘܚܢ̈ܐ ܕܐܡܝܕܝܐ. ܐܡܝܕܝܐ ܗܟܢܐ. ܐܡܝܕܝܐ ܗܟܢܐ؟ ܗܟܢܐ ܘܣܐ ܘܣܐ. ܗܟܢܐ ܝܢ ܡܘܕܝ ܘܣܐ ܘܣܐ؟ ܠܐ، ܠܐ ܝܢ ܡܐ ܝܠܗ ܗܟܢܐ. ܗܟܢܐ ܘܣܐ ܘܣܐ، ܓܘܡܠܐ. ܓܘܡܠܐ ܘܪܢܓܐ ܡܣܐ. ܓܘܡܠܐ ܕܡܝܟܠܐ ܒܪܚܨܐ، ܢܚ ܘܦܚ. ܓܘܡܠܐ ܘܪܢܓܐ ܡܣܠܐ، ܐܢܐ ܓܘܡܠܐ ܕܡܝܟܠܐ ܒܪܚܨܐ، ܢܚ ܘܦܚ، ܓܘ ܐܚܪܝܐ، ܐܝܓܗ ܕܪܝ ܠܗ ܓܢܝ ܠܐܪܥܐ، ܝܥܢܝ ܢܚ ܘܦܚ، ܒܨܠܐ ܠܐܪܥܐ. ܐܢܐ ܒܚܫܒܢ ܟܟ ܢܦܠ ܠܚܨܐ ܒܘܫ ܨܦܝܝ ܡܢ ܓܘܡܠܐ. ܗܕܟܐ ܗܘܐ ܕܝܗ. ܐܚܪܘ ܓܘ ܣܘܪܝܐ ܒܘܬ ܘܠܐ ܐܢܐ ܒܬ ܚܪܡ ܒܐ ܡܢ ܣܘܪܝܐ ܡܢ ܓܘܡܠܐ ܝܠܐ. ܓܘܡܠܐ ܓܘ ܣܘܪܝܐ ܫܘܦܬ ܟܟ. ܗܕܟܐ ܐܡܪܚ ܗܘܐ، ܒܬ ܚܪܡ ܡܢ ܣܘܪܝܐ. ܓܘܡܠܐ ܕܡܝܟܠܐ ܒܪܚܨܐ ܢܚ ܘܦܚ. ܐܓܪ ܢܛܘܪܐ ܕܝܐ ܕܐܫܐ ܒܣܠܐ ܪܒܐ. ܐܡܐ ܟܟ ܐܝܟܐ ܘܓܘܡܠܐ ܐܝܟܐ. ܒܣܝܡܐ ܓܘܪܓ. ܐܓܘܪܝ. ܒܣ ܐܢܫ̈ܐ ܩܡ ܡܟܚܟܝ ܓܘܪܐ ܒܕܐ، ܕܒܛܥܢܐ ܕܪܐ ܒܨܠܝܐ ܠܗ ܒܕܐ، ܒܣ ܟܟ ܘܓܘܡܠܐ ܓܘ ܒܣܠܐ. ܐܝܢܐ ܟܠ ܕܐܟܝ ܕܗܘܐ، so it was a fun night. ܐܝܘܐ ܚܕ ܠܝܠܐ ܕܚܕܘܬܐ ܕܝܢ ܕܩܝܠܐ ܣܘܪܐ ܕܐܬܘܪܝܐ ܬܡܐ. That's wonderful. ܐܬܘܪܝܐ ܒܣܝܡܐ ܟܠܘܟܘܢ ܐܢ ܕܩܪܐ ܠܘܟܘܢ ܙܡܝܪܐ ܠܘܟܘܢ ܙܡܪܬܐ. ܐܝܢܐ ܚܕ ܬܪܝ ܡܢܘܟܘܢ ܟܠ ܙܡܪܬܐ ܙܡܝܪܐ ܠܗ، ܣܒܒ ܚܕܟܡܐ ܡܢܘܟܘܢ ܫܪܘܝܐ ܝܢܐ ܡܢ ܣܘܣܬܢܝ ܠܘܣܬܐ. ܐܝܢܐ ܡܢ ܩܕܡ ܡܢܗ ܐܝܬ ܗܘܐ ܚܕܐ ܐܘܢܝܬܐ ܐܚܪܬܐ. ܬܪܡܐ ܟܬܘܢܐ، ܬܪܡܐ، ܬܪܡ ܫܩܠܗ ܩܝܠܘܢܐ، ܡܘܟܠܝܐ ܠܗ ܒܬܪ ܕܘܣܬܐ، ܠܐ ܒܕܘܣܬܐ ܬܓܘ ܒܣܠܐ، ܡܘܟܠܐ ܠܗܘܢ ܡܣܬܐ. ܐܢܐ ܝܕܥܢ ܘܪܟܘ ܓܘ ܗܒܢܝܐ ܐܢܐ ܚܘܝܐ ܠܗ ܙܥܘܪܐ، ܐܡܐ ܣܪܝ ܕܚܘܐ ܠܗ. ܐܝܢܐ ܡܘܢܫܝܘܢ ܐܢܐ ܙܒܢ. ܝܥܢܝ ܠܐ ܐܟܐ، ܟܠ ܝܠ̈ܐ ܙܥܘܪ̈ܐ ܓܘ ܗܒܢܝܐ ܕܘܟܢ̈ܐ ܐܚܪ̈ܢܐ، ܒܚܙܝܬ ܗܘܐ ܟܠ ܪܡܫܐ ܓܘ ܐܠܘܠܢ̈ܐ ܒܚܕܪܐ ܠܒܬܘ̈ܬܐ، ܚܕ ܓܝܪܐ ܝܘܕܝ ܗܘܐ ܠܗ، ܟܠ ܠܒܝܫܐ ܓܘܠܐ ܨܘܡܟܐ، ܚܕ ܡܢܕܝ ܪܒܐ ܫܦܝܪܐ، ܚܕ ܡܢܕܝ ܪܒܐ ܫܦܝܪܐ. ܐܝܢܐ ܠܐ ܚܠܒܬ، ܕܘ ܡܘܫܝܢܐ مثلا، ܘܝܚ ܐܡܪܝܟܝ̈ܐ، ܐܚܢܢ ܕܝܠ̈ܐ ܙܥܘܪ̈ܐ ܕܝܢ ܒܚܙܝܬܘܢ ܫܪܝܟܝ ܓܘ ܕܐܗܐ Halloween، ܗܠܐ ܒܕܥܒܪ ܐܚܢܢ discourage ܥܒܝܕܐ ܝܠ̈ܐ ܙܥܘܪ̈ܐ. ܡܢ ܣܒܒ ܐܢ ܡܣܠܐ ܕܪܝܬܐ ܕܡܢܕܝܢ̈ܐ ܠܐ ܒܣܝܡܐ، ܝܥܢܝ ܚܡܛܬܐ ܡܬܝ ܓܘ ܕܐܢܝ candies، ܝܗܒܝ ܠܗ ܩܐ ܚܕܟܡܐ ܐܢܫ̈ܐ ܕܝܢܐ ܡܪܝܥܐ ܠܐܟܐ. ܘܬܐ ܡܢ ܕܐܢܝ ܫܢ̈ܐ ܐܚܪ̈ܝܐ ܒܚܙܝܬܘܢ ܡܕܝܢܬܐ ܕܪܒܝ ܩܫܐ ܓܘ ܫܒܣ ܗܘܐ ܠܗ ܪܒܐ ܚܘܪܙܐ ܥܠ television ܒܥܕܢܐ ܒܡܫܚܢ، ܫܢ̈ܐ ܕܛܠܝܒܐ ܡܢ ܐܒܗ̈ܬܐ ܕܠܐ ܫܒܩܝ ܝܠ̈ܐ ܙܥܘܪ̈ܐ ܥܒܪܝ ܓܘ ܕܐܗܐ ܡܣܠܐ ܕHalloween. ܒܡܬܚܐ ܕܐܢܝ ܫܢ̈ܐ ܐܚܪ̈ܝܐ ܚܕܟܡܐ ܡܪܥܝܬܐ ܕܝܢ ܐܗܐ ܪܡܫܐ ܝܗܒܝ ܚܕܟܡܐ ܚܕܘܝܬ̈ܐ ܩܐ ܝܠ̈ܐ ܙܥܘܪ̈ܐ ܓܘ ܐܘܢܐ ܕܥܘܡܪܢܐ ܕܝܢ ܩܕ ܓܡܥܝ ܠܗܘܢ ܝܠ̈ܐ ܙܥܘܪ̈ܐ ܐܬܘܪ̈ܝܐ، ܡܠܒܫܝ ܠܗܘܢ ܓܘܠܐ ܕHalloween ܩܕ ܐܘ ܚܕ ܡܢܕܝ ܥܒܕܝ ܠܗ ܓܘܢܝܐ. ܐܝܢܐ ܠܐ ܝܠܗ ܗܝܘܪܐ ܣܒܒ ܒܝܕܥܝܬ، ܠܐܟܐ ܓܘ ܐܡܪܝܟܐ ܝܘܚ، ܦܓܪܢ ܠܝ ܦܝܩܕܬܐ ܕܐܡܪܝܟܝ̈ܐ. ܝܥܢܝ ܟܠ ܓܪܒܝܬ̈ܐ ܠܐ ܝܢܐ ܗܘܝܐ ܡܢܬܝܢ̈ܐ. ܗܠ ܐܕܝܐ ܝܕܥܢ ܐܢܐ، ܠܐ ܝܢܐ ܗܘܝܐ ܡܢܬܝܢ̈ܐ ܕܩܡ ܢܛܪܢܚ ܠܗܘܢ ܝܠ̈ܐ ܙܥܘܪ̈ܐ ܕܐܬܘܪ̈ܝܐ ܓܘ ܫܘܬܦܘܝܬ̈ܐ ܕܝܢ ܕܐܗܐ ܪܡܫܐ ܕHalloween. ܝܥܢܝ ܒܘܫ ܨܦܝܝ ܝܠܗ ܩܐ ܕܝ ܫܪܟܝ ܡܢ ܚܒܪ̈ܘܬܝܗܝ ܐܡܪܝܟܝ̈ܐ ܕܐܙܠܝ ܠܒܝܬܐ ܠܒܝܬܐ. ܐܟܝ ܩܘܬܐ ܗܘܝܬܘܢ ܗܫܝܪ، ܣܒܒ ܪܒܐ ܒܚܙܝܬ، ܒܕܐܗܐ ܝܘܡܐ ܕHalloween، ܠܐ ܡܕܥ ܐܗܐ ܪܡܫܐ ܕܗܘܡܛܪܐ ܓܘ ܡܘܕܣܬܘ ܬܪܠܟ، ܐܗܐ ܫܘܠܐ ܕܐܟܝ ܝܢܐ ܢܘܒܠܗ ܠܩܕܡܐ. ܐܝܢܐ ܗܠ ܐܕܝܐ ܣܥܬ ܗܠܐ 9، 9 8 دقيقة ܘܪܡܫܐ ܐܗܐ ܫܘܠܐ ܥܒܕܝ ܠܗ. ܟܐ ܚܙܝܬܘܢ ܗܪ ܐܢܝ ܐܡܪܝܟܝ̈ܐ ܒܓܢܝܗܝ، ܝܠ̈ܐ ܙܥܘܪ̈ܐ، ܐܢܝ ܒܓܢܝܗܝ ܐܒܗ̈ܬܐ ܝܗܘܝ ܡܢܗ ܒܚܕܪܐ. ܠܐ ܫܒܩܝ ܝܠ̈ܐ ܙܥܘܪ̈ܐ ܒܢܘܫܝܗܝ ܐܙܠܝ ܠܕܐܢܝ ܬܠܢ̈ܐ.